ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་དབྱངས་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡང་གཏེར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐོས་བསམ་མཛད་མཁན་ནི་མཁན་པོ་དགེ་བའི་བཤེས་གཉེན་ལྷན་རྒྱས་གཙོས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་རིང་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་དྭགས་པོ་ཆོས་བཞིའི་ཁའོ་བློ་ཆོས་སུ་འགྲོ་བ་ཡང་ན་ཆོས་ཆོས་སུ་འགྲོ་བ་ཞུ་མཁན་ནང་གཅིག། ཆོས་ལམ་དུ་འགྲོ་བ་ཞུ་མཁན་ནང་གཉིས། ལམ་འཁྲུལ་བ་སེལ་བ་ཞུ་མཁན་དང་གསུམ། འཁྲུལ་བ་ཡེ་ཤེས་སུ་འཆར་བ་ཞིག་དགོས་གསུང་མཁན་ནང་བཞིན་ནི་ད་དོན་ཚན་བཞིའི་ཐོག་པའི་ཁ་ནས་ང་དང་ད་གཙོ་བོ་ཉམས་ལེན་ནི་གསུང་ཆོས་ཅིག་གསུང་བ་མཛད་དེ་དོན་བ་ལས། སྐྱོད་པ་སང་ད་དེ་བའི་འགྲེལ་བ་ཁག་མ་མང་པོ་ཞིག་ཡོད་ཀྱག་པ། དེ་ནང་ནས་ཡང་ང་དང་ལུང་རྒྱུན་ནང་རགས་ཏེ་ཞུ་ཅེས་པོ་ལ་དེ་ནས་གཙོ་བོ་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོས་མཛད་མཁན་ནི་འགྲེལ་པ་དོན་གསལ་ཞུ་མཁན་པའི་ནང་ནས་ཞུ་རྒྱུ་ན་ཡིན་ནོག། སྐྱོད་པ་སང་ད་དེ་བོ་ལ་ང་དང་སྤྱི་ཡོངས་ནས་ཐོག་མར་དགེ་བ་ཀླད་ཀྱི་དོན། བར་དུ་དགེ་བ་གཞུང་གི་དོན། ཐ་མར་དགེ་བ་མཇུག་གི་དོན་གསུངས་ས་དོན་ཚན་གསུམ་མའི་ནང་ནས་ཐོག་མར་དགེ་བ་ཀླད་ཀྱི་དོན་པོ་ཞུས་ཏེ་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་ལ་ཡིན་ནོག་ལེ། ད་དེ་བོ་ལ་མདོར་བསྟན་པ་དང་རྒྱས་པར་བཤད་པ་ཟེར་ཏེ་སྣ་ཁ་གཉིས་ཡོད་མཁན་ནང་ནས་མདོར་བསྟན་པོ་ཞུས་ཚར་རེ། རྒྱས་པར་བཤད་པའི་སྐབས་ཡིན་ནོག། ད་དེ་བོ་ལའང་དེ་ནི་ང་དང་ཡིན་དང་ཁའོ་གོ་མ་གོ་མ། དེ་ནི་བློ་ཆོས་སུ་འགྲོ་བ་ཡང་ན་ཆོས་ཆོས་སུ་འགྲོ་བ་ཞུས་པ་སང་། གོ་མ་རང་ག་ཟུག་དེ་ནི་འགྲོ་མགོན་ཕག་མོ་གྲུ་པས་ཆོས་ཆོས་སུ་མི་འགྲོ་བའི་རྒྱུ་མཚན་པོ་ང་དང་ངོས་འཛིན་མཛད་དེ། དེ་བའི་ཁ་ནས་ད་ང་དང་ཆོས་ཆོས་སུ་འགྲོ་ཚུལ་པོ་གསུང་བ་མཛད་དེ་ནོག་ཧ་ལ་ལེ། ད་ཆོས་ཆོས་སུ་མི་འགྲོ་བའི་བོ་ཅི་ནོག་ཞུ་ན་དེ་ནི་ང་དང་འཇིག་རྟེན་ཆོས་བརྒྱད་དེ་ནང་ང་འོ་མང་ཆེ་རིག་པོ་རགས་ཏེ་འགྲུལ་པ་སང་ན་དེ་ནི་དེ་བོ་ཆོས་ཆོས་སུ་མ་འགྲོ་བ་ཡིན་ནོག། བློ་ཆོས་སུ་མ་འགྲོ་བ་ཡིན་ནོག་གསུངས་སོ། ད་འཇིག་རྟེན་ཆོས་བརྒྱད་པོ་ནང་དེ་ནི་ང་དང་ཡི་འཁོར་བའི་ནང་ཁོ་ཆགས་ཏེ་ཡོད་མཁན་ཚང་མ་དེ་ནི་ག་ཟུག་ང་དང་མི་ཆགས་ཅེས་དང་། དེ་ཚང་མའི་ཁ་ནས་ང་དང་བྲལ་ཅེས་སི་ཕི་ཡ། དེ་ཚང་མའི་ནང་ནས་ཐག་རིང་མོ་ལུས་ཅེས་སི་ཕི་ཡ། དེ་ནི་གཙོ་བོ་དེ་ནི་ང་དང་ད་ག་ཟུག་མི་རྟག་པའི་བསམ་པ་བོ་ཁྱེད་དང་ང་ལ་ཡོང་དགོས་སེ་གསུང་མཁན་ནང་བཞིན་ནི་ད་ང་དང་མི་རྟག་པའི་སྐོར་ལ་གསུང་བ་མཛད་དེ་ནོག་ལེ། སྐྱོད་པ་སང་ནི་ད་དེ་བོ་ཅི་ཕི་ཡ་གསུང་བ་མཛད་ཀྱག་ཞུ་ན། དེ་ནི་དག་ས་ང་དང་ཡིན། ད་སངས་རྒྱས་བཅོམ་ལྡན་འདས་སི་དེ་ནི་དེ་བོ་གསུངས་ཏེ་འདུག་པ་ལེ། མི་རྟག་པ་མང་དུ་བསྒོམས་ན་སངས་རྒྱས་ཐམས་ཅད་ལ་མཆོད་པ་བྱས་པ་ཡིན་ནོ། ཁྱེད་ཅག་འོ་ནི་མི་རྟག་པའི་སྐོར་ལ་ཙམ་ཞིག་ཐུགས་བསམ་སལ་ཐུབ་པ་ཡོད་ན་ཡང་སྒོམ་མི་ཉམས་ལེན་ནི་ཀུན་ག་ཙམ་ཞིག་ཁྱོང་ཐུབ་པ་ཡིན་ན་དེ་བོ་དེ་ནི་ང་དང་ཡིན་སངས་རྒྱས་ཚང་མ་ལ་མཆོད་པ་ཕུལ་མཁན་གྱུར་ཐུབ་དེ་ནོག། མི་རྟག་པ་མང་དུ་བསྒོམས་ན་སངས་རྒྱས་ཐམས་ཅད་ཀྱི་དབུགས་དབྱུང་བ་ཡིན་ནོ། ད་བདེན་པའི་ཅི་ཆོག་ག་རེ་མི་རྟག་པ་ཙམ་ཞིག་སྒོམ་ཐུབ་ན་ཡང་དེ་ནི་སངས་རྒྱས་ཚང་མས་དེ་ནི་ང་དང་བྱིན་རླབས་པོ་འཇུག་ཐུབ་པ་ནོག། མི་རྟག་པ་མང་དུ་བསྒོམས་ན་སངས་རྒྱས་ཐམས་ཅད་ཀྱི་ལུང་སྟོན་པ་ཡིན་ནོ། ད་བདེན་པའི་ང་དང་ད་སངས་རྒྱས་སི་གསུང་ཆོས་ཟེར་ན་ན་དོན་དག་སྙིང་པོ་རྩ་ཆེན་མོ་བོ་དེ་ནི་མི་རྟག་པའི་ནང་མ་ཆུད་མཁན་མེད་དེ་ནོག། དེ་ནི་དེ་བས་དེ་ནི་ལུང་སྟོན་མཁན་ཙོགས་གྱུར་ཏེ་ཡོད་དེ་ནོག། མི་རྟག་པ་མང་དུ་བསྒོམས་ན་སངས་རྒྱས་ཐམས་ཅད་ཀྱིས་བྱིན་གྱིས་བརླབས་པ་ཡིན་ནོ་གསུངས་སོ། ད་ཁག་ཆེ་ཤོས་པོ་གཙོ་བོ་ང་དང་མི་རྟག་པ་སྒོམ་མ་ན་མཉམ་པོ་སངས་རྒྱས་ཐམས་ཅད་ཀྱི་བྱིན་རླབས་འཇུག་ཅེས་སུ་གྱུར་ཏེ་ཡོད་དེ་ནོག་གསུངས་འདུག་པ། ད་འོ་དེ་བྱིན་རླབས་འཇུག་ཅེས་སི་ཕི་ཡ་དེ་ནི་ང་དང་མདང་ ད་མི་ཆོས་བཤད་མཁན་ནི་དེ་ནི་ལུང་མང་པོ་ཞིག་དྲངས་ཏེ་འགྲེལ་བཤད་མང་པོ་ཞིག་ཅོ་ཅེས་ཁག་ཆེན་མོ་མེན་པ། དེ་ནི་ཆོས་ཉན་མཁན་ནི་སང་དེ་ནི་དེ་བོ་ལ་མ་ནི་སྣང་བརྟག་མཛད་དེ་ཉན་ཅེས་རང་གཅིག་པོ་ཞིག་མེན་པ། ད་ང་ཏང་རང་གི་སེམས་རྒྱུད་ལ་ཙམ་ཉན་མཁན་ཅིག་སྦྱར་དགོས་ཤེས་པོ་མ་ཁག་ཆེན་མོ་ཀྱག་ཧ་ལ་ལེ། ཙམ་ཉན་མཁན་ཅིག་རང་ཐུགས་བསམ་སལ་ཐུབ་པས་ན། དེ་བོའི་ཁ་ང་ཏང་ཐག་ཉེ་མོ་ན་མཉམ་པོ་བོར་ཐུབ་པས་ན། མི་རྟག་པའི་དོན་དག་ཚང་མ་ཡང་ནས་ཡང་རང་ཉི་མ་ཉི་མའི་ནང་ཁོ་ཡིད་དུ་ཆུད་ཐུབ་པ་ཡོད་ན། དེ་བོའི་ཁ་ནས་དེ་ནི་ང་ཏང་ཅི་ཆོས་ནོག་ཞུ་ན་ཆོས་ཆོས་སུ་འགྲོ་བ་འགྱུར་ཏེ་ཡོད་དེ་ནོག་ལ། དེ་ནི་ང་ཏང་བློ་ཆོས་སུ་འགྲོ་བའང་དེ་བོའི་ཁ་ནས་འགྱུར་ཏེ་ཡོད་དེ་ནོག་ཨ། འོ་དེ་སྐྱོད་པ་སང་ནི་ཁག་ཆེ་ཤོས་པོ་ཉམས་ལེན་ནི་ཚིར་ཀ་བོ་ནས་ཁ་ཁྱོང་ཅེས། དེ་ནི་དེ་བའང་ཉི་མ་ཉི་མའི་ནང་ཁོ་ང་ཏང་ཆོས་སི་ཉམས་ལེན་ཚིར་ཀ། དེ་ནང་ནས་ཡང་དེ་ནི་མགོ་མ་མགོ་མ་རང་ང་ཏང་གོ་བླངས་ཏེ་དེ་ནི་མི་རྟག་པ་ཙ་པིག་ཞིག་ཐུགས་བསམ་སལ་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག། དེ་རིང་ང་ཏང་ཡི་ཆོས་སི་སྐོར་རེ་ནང་མི་རྟག་པའི་སྐོར་ལ་ཐུགས་བསམ་སལ་ཅེས་པོ། འོ་ད་དེ་ནི་ང་ཏང་མགོ་ཡི་ཆོས་ཁྲིད་ཁ་ཞུ་མཁན་ནི་བླ་མ་ཞིག་ནས་བཏང་སྟེ་དེ་ནི་མཇུག་གི་ད་ང་ཏང་ཕྲུ་གུ་ཆུང་ངུ་ཅིག་ཙོགས་ཤིག་མ་ནི་མེད་ན་ཡང་འོ་ད་དེ་ཚགས་པ་དེ་ང་ཏང་འོ་ཤ་ཆ་ནི་ཅ་ལག་ཁག་ཆེན་མོ་ཞིག་གྱུར་ཏེ་ཡོད་དེ་ནོག་ལེ། ཨི་ཙོགས་ཡང་དེ་ནི་ང་ཏང་ཙམ་ཞིག་ཐུགས་བསམ་སལ་ཐུབ་ན་ཡང་དེ་བོའི་ཁ་ནས་དེ་ནི་ང་ཏང་རང་གི་སེམས་རྒྱུད་གྱོང་པོ་ཚང་མ་འདུལ་ཅེས། ད་གསུངས་པ་ས་ནི་ང་ཏང་མདང་དེ་རིང་སྲིད་དེ་ལ་ཆོ་མཁན་ནི་མི་ཞིག་གང་ཡིན་འགྲོ། སྲིད་དེ་ཐོག་ན་ཡིན་མཁན་ནི་དཔོན་པོ་ཡིན་འགྲོ། ཆོས་སི་དབུ་ཁྲིད་མཛད་མཁན་ཡིན་འགྲོ། ཡ་དེ་ན་ཙོགས་འཇིག་རྟེན་ནི་སློབ་གྲྭ་སྐྱོད་མཁན་ཡིན་འགྲོ། གྲྭ་པ་བླ་མ་ཞིག་ཡིན་འགྲོ། མི་སྐྱ་སུ་དང་སུ་ཞིག་ཡིན་ན་ཡང་ཙམ་ཉན་མཁན་ཅིག་ང་ཏང་ཡི་མི་རྟག་པ་ནང་རགས་ཏེ་ཐུགས་བསམ་སལ་ཐུབ་པ་ཡོད་ན། དེ་ནི་དེ་བོའི་ཁ་ནས་བདེན་པའི་ང་ཏང་ནོར་ལ་ཞེན་ཆགས་མེད་པ། དེ་ནི་ཚེ་འདི་བོའི་དག་ས་ང་ཏང་ཐོབ་སྟེ་ཡོད་མཁན་ནི་མི་ཚེ་བོ་སྣང་མེད་ནང་བཀོད་ལ་མ་ནི་མི་ཕོད་ཅེས་སི་ཕི་ཡ། ད་ང་ཏང་བདེན་པའི་འཇིགས་སྣང་ཡོད་དེ་ནོག་ཧེ། ད་ང་ཏང་སྤྱི་ཡོངས་ནས་བདེན་པའི་ང་ཏང་ནམ་འཆི་ཆ་མེད་ཚེ་ལ་ངེས་མེད་དེ་ནོག་བསམ་མཁན་ནི་ཐུགས་བསམ་འཁོར་ར་ནོག་པ། འོ་དེ་སྐྱོད་པ་སང་ནི་དེ་ནི་དག་ས་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པས། འོ་ང་འཆི་བ་བསམ་ནས་རི་ལ་ཕྱིན། ནམ་འཆི་ཆ་མེད་སྒོམ་སྒོམ་ནས། འཆི་མེད་གཉུག་མའི་རྒྱལ་སར་འཛིན། ད་འཆི་བའི་འཇིགས་པ་བོར་ཏེ་ཐལ་ཟེར་ཏེ་གསུངས་སུ་འདུག་པ། ང་ཁྱེད་དེ་ན་བདེན་པའི་མ་ནི་ཨི་ང་ཏང་མི་ལུས་རྩ་ཆེན་མོ་ཞིག་ཐོབ་སྟེ་ཡིན་ན་ཡང་ཨི་བོའི་ཁ་ནས་དེ་ནི་ང་ཏང་ཤི་དགོས་ཤེས་ཅན་ཅིག་ཡིན་མཁན་པོ་ཡང་ནས་ཡང་ཡིད་དུ་ཡོང་མཁན་པོ་བྱས་ཏེ་ང་ཨི་འཇིག་རྟེན་ནི་ནང་ཡོད་མཁན་ནི་དེ་ནི་ག་ཟུག་ང་ཏང་གཅིག་ནང་གཅིག་ཡོད་པ་ལ་ཟེར་ལེན་ཡོད་མཁན་ནི་ད་ནང་ཁང་པ་དེ་ན་ཙོགས་ང་ཏང་ད་ཡ་ཏོ་ཁྱིམ་མཚེས་ཡུལ་པ་ཚང་མ་ནང་ཐག་རིང་མོ་ང་མི་མེད་ལུང་སྟོང་རི་ཁྲོད་ནང་ཁང་ཁྲོད་ལ་སོང་སྟེ་ཡིན། དེ་ནས་སོང་བ་ཙམ་ཞིག་མིན་པ། འོ་ད་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོས་དེ་ནས་ག་དང་ག་ཟུག་ང་ཏང་རྣམ་ཐར་མཐོང་བ་དོན་ལྡན་མའི་ནང་མི་ང་འདིར་ཅི་ལ་ཡོང་བ་ཡིན། དོན་སྙིང་ནས་ཡང་ཡང་བསམ་པ་ཡིན་གསུངས་སོ། ད་ང་ཏང་ཆོས་མཛད་ད་སྐྱོད་མཁན་ཅིག་ཡིན་ན་ཡང་དེ་ནས་བར་བར་ཡང་སྣང་མེད་ཆ་ཅེས་སི་འཇིགས་སྣང་ཡོད་པ་སང་དེ་ནས་ང་ཅི་ཕི་ཡོང་སྟེ་ནོག། ང་ཡོང་མཁན་ནི་དོན་དག་པོ་འགྲུབ་ཏུ་འགྲུབ་མི་རུག་ཟེར་ཏེ་ཡང་ནས་ཡང་ནས་ཡིད་དུ་ཆོས་མིན་གསུང་མཁན་ཙོགས་ལ། འོ་ད་དེ་ནི་ང་ཏང་མི་ལ་རས་པའི་ཁོང་ཡིན། ད་ནམ་འཆི་ཆ་མེད་ཡང་ནས་ཡང་ན་སྒོམ་མ་མཛད་པིན་གསུངས་འདུག་པ། ད་ནམ་འཆི་ཕྱིན་ཅང་རྒྱུས་མེད་མཁན། འཆི་བའི་འགལ་རྐྱེན་མང་བ། འཚོ་བའི་མཐུན་རྐྱེན་ཉུང་བ། ནམ་འཆི་ཆ་མེད་ཚེ་ལ་ངེས་མེད་གསུང་མཁན་ནང་བཞིན་ནི་དེ་བོའི་སྐོར་ལ་དེ་ནི་ཐུགས་བསམ་མ་མང་པོ་སལ་མཁན་པའི་བཞག་སྟེ། དེ་ནི་དེ་ཁ་ནས་ཆོས་སྒྲུབ་པ་ཉམས་ལེན་མཛད་ཅེས་སི་འགོ་ཚུགས་སྐྱོད་དེ་ནང་། དེ་ནི་ཆོས་སྒྲུབ་པ་ཉམས་ལེན་མཐར་ཕྱིན་ཏེ། འོ་ད་ང་ཏང་ཤི་ཅེས་སི་འཇིགས་པ་ནང་ང་བྲལ་ཚར་ཏེ་ཡིན་གསུངས་ཏེ། འོ་དེ་ནང་བཞིན་གྱི་ད་ང་ཏང་ཚང་མ་སྐྱེ་ཤི་ཡི་འཇིགས་པ་ཚང་མ་བྲལ་དགོས་ས་བསམ་ན་མགོ་མ་ཆོས་སྒྲུབ་དགོས་ས་ན་ཀྱག། དེ་ནི་ཆོས་སི་ནང་ནས་ཡང་དེ་ནི་ཚང་མའི་སང་ང་ལ་མི་རྟག་པ་ཡིན་མཁན་ནི་ཐུགས་བསམ་པོ་འཁོར་དགོས་ཤེས་ཅན་མ་ཁག་ཆེན་མོ་གྱུར་ཏེ་ཡོད་དེ་ནོག་ཧ་ལ་ལེ། ད་འོ་དེ་ཟུག་ཡིན་མཁན་བེ་བྱས་ཏེ་མི་རྟག་པའི་ཐུགས་བསམ་ཙམ་ཉན་མཁན་ཅིག་རང་སེམས་ནང་སྦྱར་ཐུབ་པས་རང་ཐུགས་ཡིད་ལ་བོར་དགོས་ཐུབ་པ་ན་དེ་ནི་དེ་བའི་ཁ་ནས་ཆོས་ཆོས་སུ་སོང་སྟེ་ཀྱག་ལ། དེ་ནི་ང་ཏང་བློ་ཆོས་སུ་སོང་སྟེ་ཀྱག། དེ་སོང་པ་སང་དེ་ནི་སྒམ་པོ་པའི་བཀའ་བོ་ཁྱེད་ད་ན་བློ་ཆོས་སུ་འགྲོ་བར་བྱིན་གྱིས་རློབས་གསུངས་ཏེ་ཡོད་མཁན་ནི་དོན་དག་པོ་ད་མདོར་བསྡུས་ཤིག་གི་ཚུལ་ལ་དེ་ཟུག་ཞིག་ཡིན་འགྲོ་འཇུག། ད་དེ་རིང་ང་ཏང་དེ་རིང་ཨི་ཁ་ནས་དོན་དག་གཉིས་པའོ། ཆོས་ལམ་དུ་འགྲོ་བ་གསུང་མཁན་པོ་ཡིན་ནོག། ད་གསུངས་པ་སང་ནི་དག་ས་ཕྱག་དཔེའི་ནང་དེ་ལྟར་ཆོས་ཆོས་སུ་སོང་ཡང་ཆོས་ལམ་དུ་འགྲོ་བ་ཞིག་དགོས་ཏེ། ད་བདེན་པའི་ང་ཏང་མི་རྟག་པའི་བསམ་བློ་རྒྱ་ལ་ཞིག་འཁོར་ཏེ། དེ་ནས་བདེན་པའི་རང་ང་དང་དཔེར་ན། དེ་རིང་རང་ལག་པའི་ནང་ཅ་ལག་མ་རྩ་ཆེན་མོ་ཞིག་ཡོད་ན་དེ་བོ་སུ་ཞིག་གིས་རྐུས་ཏེ་ཁྱེར་ན་མཉམ་པོ་རང་སེམས་སི་ཀ་སེམས་སྡུག་ཁོང་ཁྲོ་མ་མང་པོ་ཡོང་ང་ནོག་པ། དེ་ནས་དེ་ཙོགས་ཡོང་ང་ན་མཉམ་པོ་བདེན་པའི་ད་ཨི་ཙོགས་ཅ་ལག་རིན་ཅན་པོའང་མི་གཞན་མ་ཞིག་གིས་རྐུན་མ་ཞིག་གིས་རྐུས་ཏེ་ཁྱེར་ཅེས་པོའང་བདེན་པའི་རང་ང་དང་ངའི་ཅ་ལག་པོ་མ་ནེ་རྟག་པ་ཞིག་ནང་བརྟན་པོ་ཞིག་མེད་མཁན་ཞིག་ཡིན་ནོག་བསམ་མཁན་ནི་ཐུགས་བསམ་པོ་འཁོར་ན། དེ་ནས་འོ་ད་ང་དང་མི་གཞན་མས་རྐུས་ཏེ་ཁྱེར་མཁན་ནི་དེ་སེམས་སྡུག་པོ་ཚང་མ་མེད་མཁན་དེ་ན་མི་རྟག་པ་ཡིན་ནོག་བསམ་མཁན་ནི་ཐུགས་བསམ་པོ་བཞག་སྟེ་མྱོང་ཅོ་ཉན་ན་ནོག་ལེ། དེ་ན་ཙོགས་ང་དང་མི་ཤེས་མཁན་མཛའ་བོ་ཉེ་མོ་ཙམ་ཞིག་ཡོད་ན་ཡང་དེ་ནས་དེ་ནང་མཉམ་པོ་འཆམ་པོ་ནང་དེ་སྐྱིད་པོ་ཅན་ཡོད་གྲུབ་པ། ཡིན་ནའང་ཞག་ཅིག་གི་ཞག་ག་དེ་ནས་རང་རྒྱལ་ལ་ཚོར་མཁན་ནི་མི་བོས་རང་པད་མ་ནེ་སུས་སང་དེ་ནས་དག་ས་ཚག་པ་མ་བཏང་མཁན་ནི་སྡུག་བསྔལ་ཆེན་མོ་ཞིག་བཏང་སྟེ་དེ་མི་ནང་མཉམ་པོ་བྲལ་ཏེ་དེ་མི་བོས་དེ་ནས་ང་དང་རང་རྩུབ་པོ་ངན་པ་ཞིག་བཅོས་ན་སེམས་སི་ནང་ང་མ་དེ་ནས་ང་དང་ཅི་ཆོག་ག་རེ་ཚེར་ཁ་ཁོང་ཁྲོ་ཆེན་མོ་ཞིག་ལུས་ས་ཀྱག་པ། ཡིན་ན་ཡང་དེ་བོའང་ཁྱེད་ན་དེ་ནས་བདེན་པའི་ད་རྟག་པ་བརྟན་པོ་ཞིག་མེད་མཁན་ཡིན་ནོག་ཧ་བསམ་མཁན་ནི་ཐུགས་བསམ་པོ་མི་རྟག་པའི་བསམ་བློ་འཁོར་ན་དེ་ན་བསམ་བློ་བོ་བཞག་སྟེ་ད་རང་ཡོད་མཁན་ནི་སྡུག་བསྔལ་ཚང་མ་གདོང་ལེན་ཅོ་ཅེས་ལ་མ་ཕན་ཐོགས་ས་ནོག་ལེ། ད་དེ་ན་ཙོགས་ང་དང་ཅི་ཞུ་ཆོག་ག་རེ། རང་ནང་ཁང་པ་བོའི་ནང་བཀྲ་མ་ཤིས་པ་ཞིག་ཡོང་བ་ནང་དེ་ནས་དེ་བོའི་ཚེར་ཁ་ཁོང་ཁྲོ་ཚང་མ་མེད་མཁན་ཅོ་ཅེས་ལ་གཙོ་བོ་དེ་ནས་ང་དང་མི་རྟག་པ་ཡིན་མཁན་ནི་ཐུགས་བསམ་པོ་སལ་ཐུབ་ན་དེ་བོའི་ཁ་ནས་ནོར་ལ་ཞེན་ཆགས་ནང་ཚེ་འདི་ལ་ཞེན་ཆགས་མེད་མཁན་གཅིག་པོ་ཙམ་མེད་པ་དག་ས་མི་ཚེ་འདི་ནས་ཁ་ང་དང་སྡུག་བསྔལ་མ་མང་པོ་དཀའ་ངལ་མང་པོ་ཞིག་ཡོད་དེ་ནོག་པ། དེ་ཚང་མ་མེད་མཁན་ཅོ་ཅེས་ལ་དེ་ང་དང་ཅ་ལག་མ་ཁག་ཆེན་མོ་ཞིག་ནང་རྩ་ཆེན་མོ་ཞིག་མ་ཕན་ཐོགས་ཆེན་མོ་ཅན་ཞིག་གྱུར་ཏེ་ཡོད་དེ་ནོག་ལེ། འོ་ད་དེ་ཙོགས་སེ་དེ་ནི་ང་དང་ཐུགས་བསམ་ཅིག་འཁོར་རིན་ཅིག་ནང་མི་རྟག་པའི་བསམ་བློ་སྐྱོད་དེ་ཆོས་ཆོས་སུ་ཆ་ན་ཡང་། ཆོས་ལམ་དུ་འགྲོ་བ་ཞིག་དགོས་ཏེ་གསུངས་འདུག། དེ་ནི་ཆོས་ཆོས་སུ་སོང་བ་ཙམ་ཞིག་འགྲིག་ག་མ་ནོག། དེ་ནི་ཆོས་པོ་ཁྱེད་དེ་ན་ལམ་མི་ཁ་ཆ་དགོས་ཤེས་ཅན་ཅིག་གྱུར་དགོས་ས་ནོག་གསུངས་འདུག། ད་དེ་བོའི་ནང་ནས་མགོ་མ་ང་དང་ཆོས་ཞུ་མཁན་དང་ལམ་ཞུ་མཁན་པོ་ཙ་པིག་ཞིག་ཞུ་ན་ལེ། དེ་ནི་ཆོས་ཞུ་མཁན་པོ་དེ་ན་བོ་ཡིན་ཀྱག་ག་འོ། ང་དང་སྤྱི་ཡོངས་ནས་ཅོ་ན་འོ་ད་དེ་ནི་ག་ཟུག་ང་དང་ད་རྣམ་བཤད་རིགས་པའི་ནང་གསུང་མཁན་ནང་བཞིན་ནི་དེ་ནི་དེ་དོན་ཚན་མང་པོ་ཞིག་གི་འཇུག་དགོས་ས་ཀྱག་པ། དེ་ནི་དེ་བོའི་ནང་ནས་ཡང་དེ་ནི་སངས་རྒྱས་སི་གསུངས་ཏེ་ཡོད་མཁན་ནི་དེ་ནི་ལུང་སྡེ་སྣོད་གསུམ། དེ་ནི་ཀ་བོ་ཁྱེད་ན་རྟོགས་པ་ཉམས་ལེན་བསླབ་པ་གསུམ་ཞུ་ས་ད་དེ་བོ་ལ་ང་དང་གོ་དགོས་ཤེས་མ་ཁག་ཆེན་མོ་ཀྱག་ཧ་ལ་ལེ། ཅི་ཞུ་ན་དེ་ནི་ང་དང་སློབ་དཔོན་དབྱིག་གཉེན་ནས་སྟོན་པའི་དམ་ཆོས་རྣམ་གཉིས་ཏེ། ལུང་དང་རྟོགས་པའི་བདག་ཉིད་ཅན། དེ་འཛིན་བྱེད་པ་སྨྲ་བྱེད་པ། སྒྲུབ་པར་བྱེད་པ་ཁོ་ནའོ་གསུངས་སེ། ད་ལུང་སྡེ་སྣོད་གསུམ་ལ་དེ་ང་དང་སློབ་སྦྱོང་མཛད་ཅེས་ཐོས་པ་མཛད་ཅེས་དང་། དེ་ནི་དེ་རྟོགས་པ་བསླབ་པ་གསུམ་ལ་ཚུལ་ཁྲིམས་ཀྱི་བསླབ་པ། དེ་ནི་ང་དང་ཏིང་ངེ་འཛིན་གྱི་བསླབ་པ་ཤེས་རབ་ཀྱི་བསླབ་པ་ཞུ་ས་འོ་ད་དེ་བོ་ལ་དེ་ནི་ང་དང་ཉམས་ལེན་མཛད་ཅེས་པོ་རང་གྱུར་ཏེ་ཡོད་དེ་ནོག། འོ་ད་དེ་ཙོགས་སེ་ཉམས་ལེན་ནི་ཚིར་ཀ་བོ་ནི་ཁ་ཆ་ཐུབ་མཁན་པོ། དེ་ནི་ཆོས་ཞུ་མཁན་པོ་ད་དེ་བོ་རང་ཡིན་ཀྱག། ཅི་ཡ་ཞུ་ན་ང་དང་དག་ས་ཨི་སེམས་སི་ནང་ཡོད་མཁན་ནི་སེམས་རྒྱུད་གྱོང་པོ་འོ་དེ་ནི་འབོལ་མོ་ཅོ་ཅེས་དང་། དེ་ནི་སེམས་རྒྱུད་དུ་ན་སོག་པོ་ངན་པ་ཡོད་མཁན་པོ་ཚང་མ་ལགས་མོ་ཅོ་ཅེས་སི་ཕི་ཡ། དེ་ནི་སངས་རྒྱས་སི་གསུངས་སེ་ཡོད་མཁན་ནི་དམ་པའི་ཆོས་ཤིག་ལ་མ་བརྟེན་པ་ཐབས་མེད་པ་སང་དེ་ནི་ཆོས་ཞུ་མཁན་པོ་དེ་བོ་ལ་གོ་དགོས་ས་ཀྱག་ཧ་ལ། ད་ལམ་དུ་འགྲོ་བ་ཞུ་ར་ལམ་དུ་འགྲོ་བ་ཞུ་མཁན་ནི་ལམ་པོ་ལ་སྤྱི་ཡོངས་ནས་དེ་ནི་ང་དང་ད་ལམ། དེ་ནི་ཐེག་པ་ཐུན་མོང་བའི་ལམ། ཐུན་མོང་མ་ཡིན་པའི་ལམ་ཞུས་ཏེ་ཡོང་ང་ནོག་པ། ད་དེའི་ནང་ནས་གཉིས་ཀ་ལ་ཧ་ལམ་གོ་དགོས་ཤེས་ཙོགས་ཤིག་ཡོད་དེ་ནོག། ཅི་ཞུ་ན། དེ་ནི་ཨི་བའི་ནང་ནས་མདང་སྔན་ལ་འགྲེལ་པའི་ནང་གསུང་མཁན་ནང་བཞིན་ནི་དེ་ནི་ང་དང་སྐྱེས་བུ་ཆུང་ངུ་ནི་ལམ་མང་ཨི་བའི་ནང་འགྲེལ་ཡོད་ཟེར་ཏེ་གསུངས་འདུག་པ། དེ་ནི་དེ་ནང་ནས་དེ་ནི་ང་དང་ཐེག་པ་ཆེན་པོའི་ལམ་ད་ཞུ་མ་དགོས་ས་ཡིན་ནོག། སྐྱོད་པ་སང་ད་ཨི་ལམ་པོ་གཙོ་བོ་དེ་ནི་ང་དང་སྤྱི་ཡོངས་ནས་ཞུ་ན། དེ་ནི་ཐར་པའི་ལམ་ཞུ་མཁན་པོ་ཡིན་ཀྱག་ཧ་ལ་ལེ། ད་ཐར་པའི་ལམ་ལ་གོ་དགོས་པ་སང་། དེ་ནི་ང་དང་ལམ་དུ་འགྲོ་བ་ཞིག་ད་ཐར་པ་ནས་དཔེར་ན་ང་དང་འཁོར་བ་ནས་ཐར་ཐུབ་ཅེས་ཆ་ནས་ཐབས་ལམ་ཞིག་ག་གོ་དགོས་ས་ཀྱག་ཧ་ལ་ལེ། འོ་དེ་ནི་དེ་ཁ་ན་ང་དང་ཐེག་ཆེན་ཐུན་མོང་མ་ཡིན་པའི་དེ་ནི་ང་དང་ལམ་ནང་རག་ན་མཉམ་པོ་བྱང་ཆུབ་ཀྱི་སེམས་དང་འབྲེལ་ཡོད་མཁན་ནི། དེ་ནི་ང་དང་འཁོར་བ་གཅིག་པུ་ཙམ་མིན་པ་དེ་ནི་སྲིད་པ་དང་ཞི་བ་གཉིས་ཀ་ནས་ཐར་ཐུབ་ཅེས་ཆ་ནས་ལམ་ཞིག་ལ་གོ་དགོས་ས་ཀྱག་ཞུ། སྐྱོད་པ་སང་ལམ་དུ་འགྲོ་བ་ཞིག་དགོས་ཏེ། ད་དེ་ཡང་ཚེ་འདི་ལ་བློ་ལོག་ཀྱང་། ཚེ་ཕྱི་མ་ལ་ལྷ་དང་མིའི་གོ་འཕང་ལ་སོགས་པ་འཁོར་བའི་རྟེན་འབྲེལ་དོན་དུ་གཉེར་ན་ཆོས་ལམ་དུ་མ་སོང་བས། ད་མགོ་མ་ཡང་དེ་འོང་སོང་ཟེར་ཏེ་འདུག་པ། གལ་ཏེ་ང་དང་ཅི་ཞུ་ན་ ཚེ་འདི་ལ་བློ་ལོག་ཀྱང་ཟེར་ཏེ་མདང་ཞུ་ཁན་ནང་བཞིན་ནི་མི་རྟག་པའི་སྐོར་ལ་ཐུགས་བསམ་རྒྱལ་ལ་ཅིག་སལ་ཐུབ་པ་ཡོད་ན་དེ་ནི་འཇིག་རྟེན་འདི་ནས་ཁ་ང་དང་ཆགས་ཁན་བདག་འཛིན་ཡོད་ཁན་ནི་གནས་སྐབས་པའི་བདེ་བ་བོ་དེ་ནི་དེ་བདེ་བ་བོ་བདེ་བ་བདེན་པ་རང་མ་ཡིན་ཁན། ཐུགས་བསམ་ཅིག་ཧ་གོ་ཐུབ་པ་ཀྱག་ད་དེ་སོང་པ་སང་ནི་དེ་ནོར་ལ་ཞེན་ཆགས་དང་དེ་ནི་འཇིག་རྟེན་ཁ་སྙིང་པོ་མེད་ཁན་ཅིག་ཧ་གོ་ཐུབ་པ་ཡོད་ན་ཡང་ཞུ་ཟེར་དེ་ཟུག་གི་ཐུགས་བསམ་དེ་འཁོར་ར་ཡོད་ན་ཡང་ད་ཚེ་ཕྱི་མ་ལ་དེ་ནི་རང་རེ་བ་ཞིག་ན་མཉམ་པོ་ཆོས་ཤིག་སྒྲུབ་ན་ཆོས་ནོག་ད་ལྷ་དང་མིའི་གོ་འཕང་དཔེར་ན་ངའི་ལོངས་སྤྱོད་རྒྱ་ཆེན་མོ་ཞིག་ད་ན་དེ་ནི་ང་སྐྱེ་བ་ཕྱི་མ་བོ་དེ་ནི་ག་ཟུག་ང་དང་ལོངས་སྤྱོད་ཆེན་མོ་ཅན་ཅིག་གི་རྒྱུ་ཅན་འོ་སྦྱིན་པ་རྒྱལ་ལ་བཏང་ན། དེ་བོའང་དེ་ནས་སངས་རྒྱས་བཅོམ་ལྡན་འདས་སྤྱི་ཡོངས་ནི་མ་ནས་སྦྱིན་པ་ལོངས་སྤྱོད་ཁྲིམས་ཀྱིས་བདེ་ཞུ་ཟེར་ད་ལོངས་སྤྱོད་དེ་ནི་རྒྱ་ཆེན་མོ་ཡོང་ཅེས་ཡིན་ཁན་བོ་གསུང་བ་མཛད་དེ་ཡོད་དེ་ནོག་པ། ཡིན་ནའང་དེ་ན་གཅིག་པུ་ཞིག་མེན་པ་དེ་ནི་གཙོ་བོ་ཀ་བོ་ཁྱེར་ཏེ་ན་ང་དང་རེ་བ་ཞིག་མ་ནས་མེན་པ་སྦྱིན་པ་བོ་ཁྱེར་ཏེ་ན་ལགས་མོ་ཞིག་བཏང་དགོས་ཤེས་ཅན་ཁག་ཆེན་མོ་གྱུར་ཏེ་ཡོད་དེ་ནོག་ལེ། ད་སོང་པ་སང་ནི་ད་དེ་ཚོ་ང་དང་ཅི་ཞིག་ཆོག་ག་རེ་ཚེ་འདིའི་དོན་དག་ང་དང་ཀ་བོ་དེ་ནི་ང་དང་སྐྱིད་པོ་ཡོང་ཅེས་དང་ཕྱི་མ་ཡང་དེ་ནི་ང་དང་རེ་བ་ཞིག་ན་མཉམ་པོ་བཏང་ན་དེ་ནི་མ་འགྲིག་ཡིན་ཀྱག་ཧ་ལ། དེ་ནི་དག་སའི་ཁ་ང་དང་ཚུལ་ཁྲིམས་རྒྱལ་ལ་ཞིག་སྲུང་ན་སྐྱེ་བ་ཐེངས་མ་དེ་ནི་ང་དཔེར་ན་ལྷ་ཡི་ལུས་རྟེན་ཕུན་སུམ་ཚོགས་པ་ཞིག་ཐོབ་ཅེས་རག་བསམ་ཁན་ནི་ཐུགས་བསམ་ཞིག་འཁོར་ཏེ་ཚུལ་ཁྲིམས་སྲུང་ཁན། དཔེར་ན་ང་དང་དག་ས་སངས་རྒྱས་བཅོམ་ལྡན་འདས་སི་དེ་ནི་ང་དང་ཨ་ཅོ་ནོ་ཙོགས་གྱུར་ཏེ་ཡོད་ཁན་ནི་དེ་ནི་ཀ་ཟུག་དག་ས་གཅུང་དགའ་བོ་ཞུ་ཁན་བོ་ཡིན་ནོག་ལེ། ཁོང་ངི་དེ་ནི་ཀ་ཟུག་རང་ཡིན་ན་མ་ན་ཆགས་པ་ཆེན་མོ་ཡོད་ཀྱག་པ་དེ་ནི་ཡིན་ན་ཡང་སངས་རྒྱས་སི་ཐབས་ལམ་བསྟན་ན་མཉམ་པོ་རྟིང་པོ་ན་དེ་ནི་ཁོང་ལྷ་ཡུལ་ལ་ཁྲིད་དེ་ཁྱེར་ན་མཉམ་པོ་ལྷ་ཡུལ་ལ་དེ་ནི་སྐྱེ་ཅེས་སི་རང་ངི་ཕི་ཡ་དེ་ནི་ཚུལ་ཁྲིམས་ཅིག་སྲུང་ཀྱག་འོ་དེ་ཚོ་དེ་ནི་ང་དང་ཚུལ་ཁྲིམས་མིན་པ་ཧ་ལ། མི་ཡི་གོ་འཕང་སོགས་ཐོབ་པ་འཁོར་བ་ནས་བདེ་འགྲོའི་དོན་དུ་གཉེར་བ། འཇིག་རྟེན་འདི་ནས་ཁ་དེ་ནི་ང་དང་བདེ་སྐྱིད་ཅིག་ཐོབ་ཅེས་རང་ཐུགས་བསམ་འཁོར་ཏེ། དེ་ནི་ང་དང་ཆོས་ཤིག་སྒྲུབ་པ་ན་འོ་དེ་ཆོས་པོ་ཆོས་ལམ་དུ་མ་སོང་བ་ཡིན་གསུང་བ་མཛད་དེ་འདུག་པ། ད་དེ་ན་ལམ་དུ་མ་སོང་བའི་རྒྱུ་མཚན་ལ་བརྟེན་ཏེ། འཁོར་བ་མཐའ་དག་སྡུག་བསྔལ་གྱི་རང་བཞིན་དུ་ཤེས་པར་བྱ་སྟེ། ཟེར་ད་ང་དང་འཁོར་བ་འོ་ད་རིགས་དྲུག་ཚང་མའི་ནང་བདེན་པ་རང་ང་དང་ཐུགས་བསམ་གསལ་ཏེ་ཁྱེར་ན་དེ་ནི་མ་ནི་སྡུག་བསྔལ་ཅིག་མ་ནི་བདེ་བ་ཅིག་ན་སྐྱིད་པོ་ཅིག་མ་ནི་མི་རུག་བསམ་ཁན་ནི་ཐུགས་བསམ་པོ་འཁོར་དགོས་ས་ནོག། དེ་ཐུགས་བསམ་པོ་འཁོར་ཁན་བོའི་བཞག་སྟེ་ད་ང་དང་ཆོས་སྒྲུབ་པ་ཉམས་ལེན་མཛད་དགོས་ས་ནོག་གསུང་བ་མཛད་དེ་འདུག། འོ་ད་དེ་ཟུག་ཡིན་ཁན་བོའི་བཞག་སྟེ་ཡིན་པའི་ནང་ང་དེ་ནི་གཙོ་བོ་ད་ཅི་བཤད་ད་ཀྱག་ཞུ་ན། དེ་ནི་ང་དང་རིགས་དྲུག་གི་གནས་ཀ་རུ་སྐྱེས་ན་ཡང་སྡུག་བསྔལ་ཅིག་མ་ནི་མེད་ཀྱག་སོང་པ་སང་ནི་དེ་ནི་རིགས་དྲུག་འཁོར་བ་ནས་ཐར་དགོས་ཤེས་སི་ཕི་ཡ། འོ་ད་དེ་ཐུགས་བསམ་པོ་འཁོར་ཏེ་ཐར་པའི་ལམ་རྒྱལ་ལ་ཞིག་བཙལ་དགོས་ས་ནོག་གསུང་ཁན་ནི་ད་ཆོས་ལམ་དུ་འགྲོ་བ་ཞུ་ཁན་ནི་ལམ་པོ་དེ་ཟུག་ཅིག་ངོས་འཛིན་མཛད་དགོས་ས་ཀྱང་ཞུ། ད་དེ་ཡིན་ཁན་བོའི་བཞག་སྟེ་ཡིན་པའི་ནང་ནས་གཙོ་བོ་ད་ང་དང་དེ་རིང་ཀ་ཟུག་ང་དང་འཁོར་བའི་སྐྱོན་འཁོར་བ་ལ་འཁོར་ན་ཅི་ཡོད་ཟེར་ཁན་ནི་དེའི་སྐོར་ལ་ད་འཁོར་བའི་སྐྱོན་པོ་བཤད་ད་ནོག། སོང་པ་སང་སློབ་དཔོན་འཕགས་པའི་ཞལ་ནས་ལྷ་དང་མི་དང་ངན་སོང་གསུམ་པོ། ངན་སོང་གནས་གསུམ་པོ། འགྲོ་བ་རྒྱུ་ལྔའི་འཁོར་ལོ་འདི་དག་ཀྱང་། གར་བྱེད་ལྷ་བཞིན་མི་རྟག་མི་བརྟན་ན། མཁས་པ་སུ་ཞིག་འདི་ལ་ཡིད་བརྟན་ཡོད། འདི་ནི་སྡུག་བསྔལ་རང་བཞིན་ཆེན་པོ་ཡིན། གསུངས་ཏེ་འདུག་པ། འོ་ད་ང་དང་ལྷ་དང་མི། དེ་ནི་ང་དང་དེ་ན་གཙོ་བོ་ད་ལྷ་མ་ཡིན་ཞུ་ཁན་བོ་གཉིས་ཀའི་ནང་གོ་བ། དེ་ནི་ཀ་ཟུག་གོ། དེ་ནི་དེ་ན་ནང་ལྷ་ཡ་ན་དེ་ནི་གཙོ་བོ་འབྲེལ་ཡོད་ཁན་བོའི་བཞག་སྟེ་ཡིན་པའི་ནང་དམིགས་བསལ་ངན་སོང་གནས་མ་གསུང་བ་མཛད་དེ་མི་རུ་བ་ལེ། ཀ་ཟུག་ང་དང་རིགས་དྲུག་ཟེར་ཏེ་ད་འགྲོ་བ་རིགས་ལྔ་ཡིན་ན་གསུང་བ་མཛད་དེ་ནོག། དེ་ནི་ངན་སོང་དམྱལ་བ་ཡི་དྭགས་དུད་འགྲོ་གསུམ་པོ་ནང་ལྷ་དང་མི་གཉིས་ཀ་འདུས་ཏེ་ལྔ། དེ་ནི་འགྲོ་བ་རྒྱུད་ལྔའི་འཁོར་ལོ་འདི་ཟེར་ཏེ་ད་ཡིན་པའི་ནང་ང་དང་འཁོར་ལོ་འཁོར་ཁན་གཙོ་བོ་འཁོར་ཏེ་ནོག་ཟེར་ཏེ་གསུངས་སུ་འདུག་པ། ད་དེ་བོ་དག་ས་ང་དང་དཔལ་ལྡན་ཟླ་བ་གྲགས་པའི་དབུ་མ་འཇུག་པའི་ནང་ང་དེ་ནི་འཁོར་དགོས་ཤེས་ནི་རྒྱུ་མཚན་གཙོ་བོ་ཁྱེར་ཏེ་ན་དང་པོ་ང་ཞེན་བདག་ལ་ཞེན་གྱུར་ཞིང་། བདག་གི་འདི་ཞེས་སྔོན་ལ་ཆགས་སྐྱེས་པ། རྫུན་ཆེན་ཆ་དང་རང་དབང་མེད་པ་ཡི། འགྲོ་ལ་སྙིང་རྗེར་གྱུར་གང་དེ་ལ་འདུད། གསུངས་སུ་འདུག་པ་ལེ། བདེན་པའི་རང་འཁོར་བ་འཁོར་དགོས་ཤེས་ནི་རྒྱུ་མཚན་གཙོ་བོ་ཅི་ནོག་ཞུ་ན་དེ་ནི་གོ་མ་གོ་མ་ནས་ང་ཟེར་ཁན་ཅིག་ཡོད་བསམ་ཁན་ནི་ཐུགས་བསམ་བོའི་བཞག་སྟེ། དེ་བསམ་པ་བོའི་བཞག་སྟེ། དེ་ནི་དེ་བསམ་པ་མ་ཚད་པའི་ད་རུང་ང་དང་ངའི་ཟེར་ཁན་ནི་དེ་ནི་ང་ན་ངའི་ཟེར་ཁན་ནི་བསམ་པ་བོ་དེ་ན་བོའི་རང་བདག་འཛིན་ནི་སེམས་བོའི་བཞག་སྟེ་འཁོར་བ་ལ་འཁོར་ཏེ་ཡིན་ཟེར་ཏེ་གསུངས་འདུག་པ། ད་དེ་བོ་ཁྱེར་ཏེ་ན་ཟོ་ཆུན་ནི་ཆུ་མོ་འཁོར་ཁན་ནང་བཞིན། དཔེར་ན་སྔན་མ་ནི་ང་དང་ཆུ་དོང་ནང་ནས་དེ་ནི་ཆུ་མང་པོ་ཆུ་ཟོམ་ནང་རགས་ཏེ་ཕིང་ང་ནོག་ལེ། འོ་ད་དེ་ཕིང་ཙ་ན་དེ་ནི་ཆུ་ཟོམ་མེ་ན་ཀ་བོ་ཁྱེར་ཏེ་ན་ནང་ཆུ་ཟོམ་མ་བཏགས་ཏེ་ཡོད་ཁན་ནི་ཐག་པ་བོ་གཉིས་ཀ་དེ་ནི་ཀ་ཟུག་ང་དང་མིའི་འཐེན་ན་ནོག་པ་ཁ་ཐོག་ག་ཆུ། འོ་ད་དེ་ནི་དེ་ཆུ་འཐེན་ན་མཉམ་པོ་ཁ་ཐོག་ག་འཐེན་ཟ་ན་ད་ལས་སླ་མོ་མ་ནེ་མེད་ཀྱག་པ། ཆུ་ཟོམ་མེ་ནང་ཆུ་གངས་པ་སང་པ་ཁག་པོ་ཞིག་ན་མཉམ་པོ་འཐེན་དགོས་ས་ཀྱག། ཡིན་ན་ཡོག་ག་བཏང་ཟ་ན་དེ་ནི་མ་ནེ་ལ་མོ་ཞིག་ན་མཉམ་པོ་ག་རང་ཟེར་ཏེ་ཐིལ་ལ་ང་ད་བུད་ཆ་ཅེས་ཅན་ཡོད་དེ་ནོག། འོ་ད་དེ་ཙོགས་སེ་དེ་ནི་ང་ཏང་ཆུ་ཟོམ་མེ་ནང་ནེ་ཤིང་ཀ་བོ་ཁྱེར་ཏེ་ཆུ་དོང་ངི་ནང་ནེ་ཁ་ཐོག་ག་ཕིང་ཙ་ན་དེ་ནི་མ་ནེ་ཡང་ཁ་ཐོག་ག་ཕིངས་ཏེ་ཡང་ཐུར་ལ་བཏང་སེ་ཡང་ཁ་ཐོག་ཕིང་ཡང་ཐུར་ལ་བཏང་སེ་དེ་ཟུག་ཅོ་ཉིན་ན་ཕིང་ང་ནོག་པ། དེ་ནི་དེ་ཕིང་ཙ་ན་མཉམ་པོ་ཆུ་ཟོམ་པོ་ནང་དེ་ནི་ག་ཟུག་ང་ཏང་དེ་ཐག་པ་འོ་ན་རང་དབང་མ་ནེ་མེད་དེ་ནོག་ལེ། ཅི་ཞུ་ན་དེ་ནི་ཁ་ཐོག་ག་མི་དེ་ནི་འཐེན་ཏེ་ཁྱེར་ཏེ་ནོག། འོ་དེ་ཙོགས་དེ་ནི་ང་ཏང་ཉོན་མོངས་པ་ང་ཏང་ངའི་བསམ་ཁན་ནི་བདག་འཛིན་ནི་གཞན་དབང་སོང་ཁན་མི་བྱས་ཏེ་འཁོར་བ་ལ་འཁོར་ཏེ་ནོག། ད་དེ་ཟོན་ཆུ་ནི་ཆུ་མོ་འཁོར་ཁན་ནང་བཞིན་ཡང་ནེ་ཡང་བར་རི་ག་ང་ཏང་དཔེར་ན་ལས་བཟང་པོ་རིགས་བསགས་ཏེ་ལྷ་དང་མིའི་གོ་འཕང་རེའང་ཐོབ་པ་ཀྱང་ཡིན་ནའང་དེ་བས་ན་སྐབས་ལ་དེ་ནི་མི་རྟག་པ་རྒྱལ་ལ་ཞིག་མ་དྲན་ཆོས་རྒྱལ་ལ་ཞིག་མཛད་མ་ཐུབ་པ། དེ་ནི་ག་ཟུག་ང་ཏང་ཆོས་མ་ཡིན་ཁན་ནི་ལས་ཤིག་ཅོ་ཁན་བས་ཀྱང་སེ་ཡང་སྐྱར་དེ་ནི་ངན་སོང་ལ་སྐྱེ། དེ་ནི་དེ་བས་ན་ནི་ཡང་ངན་སོང་དམྱལ་བ་ཡི་དྭགས་དུད་འགྲོ་ཚང་མའི་ནང་གོ་མ་ལོ་སྟོང་ཕྲག་མང་པོ་འགོར། དེ་ཀ་ནེ་ཡང་སྐྱར་བར་རི་ག་སྐྱེ་བ་སྔན་མ་བསགས་ཏེ་ཡོད་ཁན་ནི་ལས་བཟང་པོ་རིགས་ག་བརྟེན་ཏེ་དེ་ནི་དེ་བས་ཀྱང་སེ་ཡང་སྐྱར་ང་ཏང་མིའི་གོ་འཕང་རེ་ཐོབ་ན་ཡང་ད་ཆོས་རྒྱལ་ལ་ཞིག་ཅོ་ཆ་ཅེས་མ་ཆ་དེ་ཟུག་པ་ང་ཏང་འཁོར་རིན་འདུག་པ་སང་ཟོན་ཆུ་ནི་ཆུ་མོ་འཁོར་ཁན་ནང་བཞིན་ཡིན་ཟེར་ཏེ་གསུངས་ཏེ་ནོག་ཧ་ལ། འོ་དེ་སྐྱོད་པ་སང་འཁོར་ལོ་འདི་དག་ཀྱང་། གར་བྱེད་གླ་བཞིན་མི་རྟག་མི་བརྟན་ན། ད་ཀའོ་ག་ཟུག་ཞིག་ད་ཡི་བས་ན་ཁོ་ང་ཏང་བདེན་པའི་ཐུགས་བསམ་སལ་ཆེས་ན་མིའི་ལུས་རྟེན་པོ་ཚང་མའི་སང་ད་རྒྱལ་ཤོས་སུ་ཀྱང་ཡིན་ན་ལེ། ཀའོ་ད་ང་ཏང་སངས་རྒྱས་སི་གོ་འཕང་ཐོབ་ཡིན་བསམ་ན་ཡིན་ནའི་ཀ་སྒྲུབ་ཐུབ་ཅེས་ཡོད་ཁན། ད་ངན་སོང་ང་ཆེན་བསམ་ན་ཡང་སོག་པོ་ངན་པ་ཡིན་ནའི་ཁ་ནེ་ཡང་ཚ་ག་ཀྱག་སོང་པ་སང་ད་ང་ཏང་ཀ་རུ་ཆེན་བསམ་ནའང་འོ་ད་ཁམས་པའི་ཁ་ཐོག་འཛག་ཡིན་བསམ་ན་ཧྲ་སྐ་ཙོགས་པོ་ཡིན་ན་བ་རང་རྒྱལ་ཤོས་ཡིན་ཀྱག་པ། འོ་ད་ཡི་བས་ན་ཆོས་རྒྱལ་ལ་ཞིག་སྒྲུབ་མ་ཐུབ་པ། དེ་ནི་ལྷ་ཡི་ལུས་རྟེན་ཙོགས་ཤིག་ཐོབ་ན་ཡང་དེ་ནི་མི་རྟག་པ་བརྟན་པོ་མ་ནེ་མེད་ཁན་ཅིག། ད་དེ་བོ་ལ་མཁས་པ་སུ་ཞིག་འདི་ལ་ཡིད་བརྟན་ཡོད་གསུངས་ད་མི་མཁས་པ་ཆོས་སི་ཐོག་པའི་ཀ་ཉམས་ལེན་རྒྱལ་ལ་མཛད་ཁན་ཆོས་སི་དོན་དག་ཚང་མ་རྒྱལ་ལ་མཁྱེན་ཁན་སུ་མཁས་པ་ཅིག་ཡིན་ན་ཡང་ཡི་བོ་ལ་དེ་ནི་ང་ཏང་རྟག་པ་བརྟན་པོ་ཞིག་འདུག་བསམ་ཁན་ནི་ཐུགས་བསམ་མ་ནེ་འཁོར་ར་མེད་འགྲོ། འདི་ནི་སྡུག་བསྔལ་རང་བཞིན་ཆེན་པོ་ཡིན་གསུངས་སོ། དེ་ནི་འཁོར་བ་བོ་ཁྱེར་ན་སྡུག་བསྔལ་རང་བཞིན་ཅན་ཅིག་གྱུར་ཏེ་ཡོད་དེ་ནོག་གསུངས་ཟེར་ཏེ་འདུག་པ། ཅེས་གསུངས། སློབ་དཔོན་དབྱིག་གཉེན་གྱི་ཞལ་ནས། འཁོར་བ་པ་ལ་བདེ་བ་མེད། མེ་ཡི་ནང་ན་བསིལ་བ་མེད། མི་གཙང་བ་ལ་དྲི་ཞིམ་མེད་གསུངས་ཟེར་ཏེ་འདུག་པ་ལེ། འོ་ད་ཅི་ཡིན་ཀྱང་ཞུ་ན་དེ་ནི་ཡི་བས་ན་ད་འཁོར་བའི་རང་བཞིན་ནི་སྡུག་བསྔལ་ཡོད་ཁན་བོ་དཔེ་བླངས་ཏེ་གསུངས་ཟེར་དང་། ད་འཁོར་བའི་ནང་ཁུལ་བདེ་བ་ཞིག་མ་ནེ་མེད་ཀྱག། སྐྱིད་པོ་ཞིག་མ་ནེ་མེད་ཀྱག། ང་ཏང་ཀ་རུ་སྐྱེ་ན་སྐྱིད་པོ་མེད་ཁན་བོ་དཔེར་ན་ག་ཟུག་གི་ནོག་ཞུ་ན། མེའི་རང་བཞིན་བོ་ཁྱེར་ཏེ་ན་ཚ་བ་ཞིག་མ་ནེ་མེའི་རང་བཞིན་ན་དེ་ནི་ང་ཏང་བསིལ་བ་མ་ནེ་མེད་དེ་ནོག་བསིལ། ད་དེ་ན་གཙོ་བོ་དེ་ནི་ང་ཏང་མི་གཙང་བ་ཙོགས་ཤིག་ཡིན་ན་མི་གཙང་བ་ལ་ཁྱེར་ཏེ་ན་དྲི་ཞིམ་པོ་ཞིག་མ་ནེ་མེད་ཀྱག། ཁོ་དྲི་བཙོག་པོ་ངན་པ་ཡིན་ཁན་བོ་ཁོ་རའི་རང་བཞིན་ལ་ཡོད་དེ་ནོག། དྲི་ཞིམ་པོ་ཡོད་ཁན་ཁོ་རའི་རང་བཞིན་ལ་མེད་ཀྱག། མེའི་རང་བཞིན་ལ་དེ་ནི་བསིལ་བ་མ་ནེ་མེད་དེ་ནོག། མེའི་རང་བཞིན་ལ་ཚ་བ་མ་ནེ་མེད་དེ་ནོག། དེ་ན་ནང་ཙོགས་ལ་འཁོར་བའི་ནང་ཁུལ་བ་དེ་ནི་ང་ཏང་སྡུག་བསྔལ་ཅིག་མ་ནེ་བདེ་སྐྱིད་ཅིག་ག་ནེ་ཡོང་མ་ནེ་མེད་ཀྱག་ཟེར་ཏེ་གསུངས་པ་མཛད་དེ་ནོག་ཧ་ལ་ལེ། ཅེས་གསུངས། འགྲོ་བ་ན་རིགས་དྲུག་སྐྱེ་བ་ན་གནས་བཞི། ལམ་རྒྱུད་ལྔ། མི་འདོད་བཞིན་དུ་འཁོར་བར་འཁོར་བ་འདི་རྣམས་སྡུག་བསྔལ་འབའ་ཞིག་ལས་མ་འདས་ཏེ་གསུངས་ཏེ། ད་དེ་བས་ན་ནི་ཅི་འདུག་ཞུ་ན། ད་འཁོར་བའི་ནང་ང་སྐྱེ་གནས་བཞི། དཔེར་ན་ང་ཏང་རྫུས་སྐྱེས་མངལ་སྐྱེས་དྲོད་སྐྱེས་སྒོ་ང་ལས་སྐྱེས་པ་ག་ཟུག་ཞིག་ཡིན་ན་ཡང་ད། དེ་ནི། ད་དེ་སྐྱེ་གནས་བཞིའི་ནང་ནས་སྐྱེ་ཀྱག། ད་དེ་ནང་ན་མང་ཆེ་རིག་པོ་ད་ང་ཏང་མངལ་སྐྱེས་ནང་ཡོང་ནོག་ལེ། དེ་ནས་ལམ་རྒྱུད་ལྔ་ཞུ་ན་མཉམ་པོ་དེ་ནས་སྔོན་ལ་ཀ་བོ་ཁྱེར་ཏེ་ན་དེའོ། དེ་ནས་ད་འཁོར་བཅས་ཆ་ནས་གཙོ་བོ་དག་ས་ང་ཏང་བླ་མ་ཡིན་པོ་མ་རྩི་ཡ། དེ་ནས་ང་ཏང་འགྲོ་བ་རིགས་ལྔ་ཡི་ནང་ཁུ་བ། དེ་ནས་དེ་བས་ན་ང་ཅི་ག་ཟུག་འཁོར་ར་ནོག་ཟེར་ན་ད་ང་ཏང་ཐད་དེ་ཅིག་ནང་། དེ་ནས་ང་ཐད་པོ་ན་མཉམ་པོ་འཁོར་ར་ནོག་ཟེར་ན་མ་ནོག། མི་འདོད་བཞིན་དུ་དང་མ་སྐྱེ་ཅེས་སི་ཐད་པོ་མེད་བཞིན་དུ། འོ་ད་དེ་ནི་འཁོར་བའི་ནང་འཁོར་དགོས་ས་ནོག། ཅི་ཕིའ་འཁོར་དགོས་ས་ནོག་ཟེར་ན་འཁོར་བའི་ནང་འཁོར་ཅེས་ཅན་ནི་ལས་བསགས་ཁན་པའི་བྱས་ཏེ་རང་བཞིན་ནི་དེ་བས་ན་གོ་འཁོར་དགོས་ས་ཀྱག་ཧ་ལ་ལེ། འདི་རྣམས་སྡུག་བསྔལ་འབའ་ཞིག་ལས་མ་འདས་ཏེ། ད་འཁོར་ན་ཅི་ཡོད་ཀྱག་ཟེར་ན་འཁོར་ན་མ་ནེ་སྡུག་བསྔལ་རང་མྱོང་ཡིན་འདུག་ཅེས་པོ་རང་མ་ནེ་དེ་བས་ན་གོ་སྐྱིད་པོ་ཞིག་ཡོང་དང་ཅི་ཅང་གང་མེད་དེ་ནོག་གསུངས་ཏེ། འོ་ད་དེ་ཚགས་པ་དེ་ནི་ང་ཏང་སྤྱི་ཡོངས་ནས། འོ་ད་འཁོར་བ། དེ་ནི་སྡུག་བསྔལ་ག་ཟུག་ཞིག་ཡོད་མཁན་པོ་སྟན་ན་མཛད་དེ་ནོག། ད་དེ་ནང་ནས་དམིགས་བསལ་ལས་སོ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 ་བཅོས་ཏེ་ཕེས་ཏེ་དེ་ནི་ཀ་བོ་ཁྱེར་ཏེ་ན་འཁོར་བ་རིགས་དྲུག་ཟེར་ཏེ་ནམ་རྒྱུན་ང་དང་ཕེ་ནོག་ལེ། འོ་ད་རིགས་དྲུག་ཕེ་ན་མཉམ་པོ་དེ་ནི་རིགས་དྲུག་པའི་ནང་ནས་ད་ངན་སོང་གསུམ་མཐོ་རིས་གསུམ་ཟེར་ཏེ་ཕེ་ནོག། ད་དེ་བའི་ནང་ནས་ད་གཙོ་བོ་དེ་ནི་ངན་སོང་གསུམ་མི་སྡུག་བསྔལ་བོ་ད་ཡི་ཁ་ནས་དེ་ནི་ག་ཟུག་གསུང་བ་མཛད་ད་ནོག། ད་དེ་བོ་ལ་དེ་ནི་ང་དང་དམྱལ་བ་ལ་ཚ་གྲང་གི་སྡུག་བསྔལ་གསུངས་ཏེ། ད་མགོ་མ་དེ་ནི་ང་དང་དམྱལ་བའི་ནང་སྐྱེས་ན་ཅི་ཡོད་ཀྱག་ཞུ་ན། དམྱལ་བའི་ནང་སྐྱེས་ན་ཚ་གྲང་གི་སྡུག་བསྔལ་ཡོད་ཀྱག་གསུངས་ནོག་ཧ་ལ། ད་ཚ་གྲང་གི་སྡུག་བསྔལ་ག་ཟུག་བ་ཡོད་འགྲོ་ཞུ་ན། དེ་ནི་དམྱལ་བ་ལ་སྤྱི་ཡོངས་ནས་ཁྱེར་ཏེ་ན་དམྱལ་བ་ཚ་དམྱལ་བརྒྱད། གྲང་དམྱལ་བརྒྱད། ཉི་ཚེ་བ་དང་ཉེ་འཁོར་བ་ཟེར་ཏེ་དམྱལ་ཁམས་18་ཕེ་ནོག། ད་དེ་བའི་ནང་ནས་དམྱལ་བའི་ནང་ཁོ་ང་དང་སྐྱེ་ག་ཆ་ན། ད་དམྱལ་བའི་ནང་ཚ་གྲང་གི་སྡུག་བསྔལ་ག་ཟུག་ཡོད་ཀྱག། ད་ཚ་གྲང་སྡུག་བསྔལ་ཡོད་མཁན་ནི་ནང་ནས་ཡང་དམྱལ་བ་དེ་ནི་ཚ་དམྱལ་བརྒྱད་ག་ཟུག་ཞིག་ཡིན་འགྲོ་ཞུ་ན། ད་དམྱལ་བ་བོ་ལ་མགོ་མ་དེ་ནི་ང་དང་ཡང་སོས་ཞུ་མཁན་ན་གཅིག། ཐིག་ནག་ཞུ་མཁན་ན་གཉིས། བསྡུས་འཇོམས་ཞུ་མཁན་ན་གསུམ། ངུ་འབོད་ཞུ་མཁན་ན་བཞི། ངུ་འབོད་ཆེན་པོ་ཞུ་མཁན་ན་ལྔ། ཚ་བ་ཞུ་མཁན་ན་དྲུག། རབ་ཏུ་ཚ་བ་ཞུ་མཁན་ན་བདུན། མནར་མེད་ཟེར་མཁན་ན་བརྒྱད་པོ་ལ་དེ་ནི་དམྱལ་བ་ཚ་དམྱལ་བརྒྱད་ཞུ་ནོག། ད་དེ་བའི་ནང་ནས་མགོ་མ་ཡང་སོས་ཟེར་མཁན་པོ་ག་ཟུག་ཞིག་ཡིན་འགྲོ་ཞུ་ན། ད་དག་ས་གཙོ་བོ་དྭགས་པོ་རིན་པོ་ཆེ་ཐར་རྒྱན་ནི་ནང་དེ་བོ་གསུངས་ས་དེ་འདུག་བ་ལེ། དེ་ནི་ང་དང་ཡང་སོས་ཟེར་མཁན་ནི་སྐྱེ་སའི་གནས་པོ་མ་ནི་ལྕགས་ཚང་མ་སྲེགས་ཏེ་ཡོད་མཁན་ནི་དེ་ནི་མ་ནི་ས་གཞི་ཁ་ཐོག་ག་དེ་ནི་ང་དང་ཤིང་ཚང་མ་སྲེགས་ཏེ། ད་དེ་བོ་ཚིག་སྟེ་ནང་སོལ་བ་འགྱུར་ཏེ་ཡོད་མཁན། དེ་ནི་དེ་བོ་ཁྱེར་ཏེ་ན་པད་སོལ་བའི་མེ་འབར་རིན་ཡོད་མཁན། དེ་ནི་ང་དང་མེ་ཡང་ཁྱེར་ཏེ་ན་དེ་ནི་པད་ཧྲན་ཏེ་རྡོའི་མེ་ཙོགས་སུ་འབར་རིན་ཡོད་མཁན་ནི་དེ་བོའི་དཀྱིལ་བའི་ཁ་ད། དེ་ནི་དམྱལ་བའི་སེམས་ཅན་མ་མང་པོ་འདུས་བཅུག་སྟེ། དེ་ནི་ཕན་ཚུན་གཅིག་ནང་གཅིག་ག་དེ་ནི་ང་དང་ཧྲོ་ཁྲག་རླུང་ཡོང་བཅུག་སྟེ། དེ་བོའི་བཞག་སྟེ་ད་ང་དང་མཚོན་ཆ་མ་མང་པོ་ཞིག་དེ་ནི་ང་དང་གཅིག་ནས་གཅིག་ལ་རྡུང་རྒྱབ་བཏང་སྟེ། འོ་ད་དེ་ནི་ང་དང་སེམས་ཅན་གཅིག་ནས་གཅིག་ག་བསད་བཅུག་སྟེ་ཤི་བ་སང་ན། ད་ཚང་མ་ཤི་ཚར་བའི་སྟིང་ན། དེ་ནི་ནམ་མཁའ་ནས་མ་ནས་ཡང་སོས་པར་གྱུར་ཅིག་ཟེར་མཁན་ནི་ད་ཁྱེད་ཅག་ཚང་མ་ཡང་སོས་ཤིག་ཧེ་ཟེར་མཁན་ནི་སྐུ་ཅོ་ཞིག་བྱུང་བ་ན་མཉམ་པོ། ད་རེས་སྔོན་ལ་ཡོད་མཁན་ནང་བཞིན་ཡང་རང་རང་སོ་སོའི་གཟུགས་པོ་ག་ཟུག་ཞིག་ཡོད་ནང་དེ་ནི་དེ་མ་ནི་ང་དང་ས་གཞི་མེའི་དཀྱིལ་ལ་ཡོད་མཁན་ནང་བཞིན་ཅིག་ཡང་སྐྱར་ཚང་མ་ཙོགས་སུ་གྱུར་རད་ཀྱག་ཧ། འོ་དེ་བོ་ལ་དེ་ནི་ང་དང་ཡང་སོས་ཞུ་སའི་དམྱལ་བའི་མིང་བོ་ལའང་དེ་ན་བོར་བཏགས་ཟེར་དུག་པ་ལ། དེ་ནི་ང་དང་ཐིག་ནག་ཞུ་མཁན་བོ་ག་ཟུག་ཞིག་ཡིན་ཀྱག་ཞུ་ན། ད་མ་ནི་ཡང་ལྕགས་མ་ནི་སྲེགས་ཏེ་ཡོད་མཁན་ནི་ས་གཞི་མ་ནི་དཀྱིལ་ལ། དེ་ནི་ད་ཅི་ཆོག་ག་རེ་དམྱལ་བའི་ནང་ནས་ལས་ཅོ་མཁན། འོ་དེ་ནི་ག་ཟུག་ང་དང་ད་དམྱལ་བའི་ནང་ཁོ་ལས་མཁན་ཟེར་ཏེ་ཡོང་ང་ནོག་པ། འོ་དེ་ལས་ཅོ་མཁན་གུན་ནི་ཚང་མས་དེ་ནི་དམྱལ་བའི་སེམས་ཅན་ནི་གཟུགས་པོ་ཚང་མའི་ཁ་ཐིག་ནག་པོ་ཆེན་པོ་བཞི། ཐིག་ནག་པོ་ཆེན་པོ་བརྒྱད་16་ཟེར་ར་ཙོགས་ས་དེ་ནི་ཐིག་མ་མང་པོ་བཏང་སྟེ་དེ་ཁ་ཐོག་པའི་ཁ་དེ་ནི་ང་དང་ལྕགས་སི་ཨ་རི་མེ་འབར་རིན་ཡོད་མཁན་ཅིག་འཁོར་ཏེ་ནང་ད་གཟུགས་པོ་ཚང་མ་ག་ཟུག་ང་དང་ཤིང་ཁ་ནི་ཐིག་བཏང་སྟེ་ཤིང་གཏུབ་པ་ཙོགས་ད་སྡུག་བསྔལ་མ་མང་པོ་ཅིག་ཡོང་ཚུལ་གཏུབ་པ་ཀྱག། འོ་དེ་བོ་ལ་དེ་ནི་ཅི་ཞུ་ཀྱག་ཞུ་ན་དམྱལ་བའི་མིང་བོ་ལ་ཐིག་ནག་ཞུས་ཏེ་ཞུ་ཀྱག་ཧ་ལ་ལེ། དེ་ནི་བསྡུས་འཇོམས་ཞུ་ནོག། ད་བསྡུས་འཇོམས་ཟེར་མཁན་བོ་ཅི་ནོག་ཞུ་ན། དེ་ནི་ང་དང་ད་ལྕགས་མ་ནི་ཆེན་མོ་ནི་མཉམ་པོ། དེ་ནི་ད་དེ་བོ་ཁྱེད་དང་པད་ང་དང་ཡུལ་ལུང་པ་ཆེན་མོ་ཙམ་ཞིག་གི། དེ་ནི་དེ་ནང་ང་ཁྱེད་དེ་ན་དམྱལ་བའི་སེམས་ཅན་ཚང་མ་མ་ནི་དེ་ནང་ཁོ་པད་མ་དང་བཙགས་བཏང་སེ། དཔེར་ན་ང་དང་ཅི་ཆོག་དག་ས་བུ་རི་ན་ཕུག་མ་རྒྱང་ཙོགས། ཚང་མ་དེ་ནང་ཁོ་རྒྱངས་ཏེ་ནང་དེ་ནི་ང་དང་ལྕགས་སི་པད་ཐུ་བ་ཆེན་མོ་ཞིག་མ་ནི་དེར་ཐུ་བ་བོ་མ་ནི་ད་ཨའོ་རྒྱང་ཆ་ཆེན་པོ་ཁོ་རང་ལུང་པ་ཙམ་ཆེན་མོ་ཡོད་པ་སང་ཐུ་བ་བོ་ཁྱེད་དང་དེ་ནི་མ་ནི་རི་ཙམ་མ་ནི་ཆེན་མོ། ད་དེ་ཙོགས་སུ་ཐུ་བ་རི་ཙམ་ཚེ་ཆེན་མོ་བོ། དེ་ནི་ང་དང་དམྱལ་བའི་ནང་ཁོ་ལས་ཅོ་མཁན་ཚང་མས་དེ་ནི་ང་དང་དེ་ནི་ང་དང་ཁ་ཐོག་ནས་འོ་ད་ང་དང་ད་མ་ནི་ཅི་ཆོག་ག་རང་ད་བཙིར་དང་ཀྱང་ཧ་ལ་ལེ། འོ་དེ་ནི་དེ་སོང་པ་སང་ནི་ང་དང་དུ་བ་གཅིག་ནང་གཅིག་ག་བར་བཙིར་མཁན་ཙོགས་ལ་བཙིར་པ་སང་ན་དེ་ནི་དེ་བོ་ལ་དེ་ནི་བསྡུས་འཇོམས་ཞུས་ཏེ་ད་ཚང་མ་བསྡུས་ཏེ་ནང་དེ་བོ་ལ་མེད་མཁན་ཅོ་མཁན་བེ་བྱས་ཏེ་བསྡུས་འཇོམས་ཞུས་ཏེ་ཞུ་ཡོད་ཀྱག། དེ་ནི་སྔོན་པོ་ཞུ་བ་ན་མཉམ་པོ་ད་ལྕགས་སྲེག་སྟེ་ཡོད་མཁན་ནི་ཁང་པ། དེ་ནི་ང་ཏང་སྒོ་མེད་མཁན་ནི་ནང་ཅིག་ག་གར་ཏེ། དེ་ནི་དེ་བའི་ནང་ཁུ་བ་བཙོན་ཅིག་ནང་སྡུག་བསྔལ་བཏང་པ་སང་། དེ་ནི་ང་ཞ་ཀུན་འདི་ནང་ནས་ཐར་བའི་དུས་ཤིག་མ་ནི་ནམ་ཞིག་ཡོང་ང་ནོག་བསམ་མཁན་ནི་དེ་ནི་ངུ་ཡིན་ཅིག་ནང་མ་ནི་འབོད་དེ་ཡོད་པ་སང་དེ་ནི་དེའི་མིང་པོ་ལ་ངུ་འབོད་ཟེར་ཏེ་ཐོགས་ཀྱག། ཡང་འཇུ་དེ་ནི་དེ་ན་གཙོ་བོ་ད་ངུ་འབོད་ཆེན་མོ་ཞུ་ན་མཉམ་པོ་ད་ལྕགས་སི་ཁང་པ། དེ་ནི་ང་ཏང་སྲེག་སྟེ་ཡོད་མཁན་ནི་ལྕགས་ཁང་མེ་འབར་མཁན་པོ། དེ་ནི་རིམ་པ་གཉིས་ཤ་འཇུ་ཡོད་ཀྱག་ད་དེ་རེ་བའི་སང་མ། དེ་བའི་ནང་ང་དེ་ནི་གཤིན་རྗེའི་ལས་ཅོ་མཁན་ནི་མི་གུན་ནི། དེ་ནི་ང་ཏང་འོ། ད་མ་ནི་ཁ་ཅིག་གིས་ནི་ཐུ་བ་ཁུར་ཏེ་གྱོན། ཁ་ཅིག་ནི་སྟ་རི་ཁུར་ཏེ་གྱོན། ད་དེ་ཁྱོངས་སེ་ད་ནི་མ་ནི་དེའི་ནང་ཁུ་བ་མ་ནི་ང་ཏང་རང་རྒྱལ་བཏང་སྟེ་དེ་ནང་ཁུ་བ་གར་ཏེ་ནང་། ད་སྒོ་ཕྱི་ནང་གཉིས་སུ་ཡོད་མཁན་གྱི་ཧ་ལ་ལེ། ད་དེ་བའི་ནང་ན་ལྕགས་ཁོལ་མ་མེ་འབར་ཅིག་ན་ཐུག་སེ་ཡོད་མཁན་དེ་ནང་ནས་ཁྱེར་ཏེ་ན། ད་མགོ་མ་བའི་ནང་ནས་ཐར་ར་ཀྱག་པ་ཨིན་ནའང་རྟིང་མ་བའི་ནང་ནས་མ་ནི་མ་ཐར་ར་ན་མཉམ་པོ། དེ་ནས་དེ་བའི་ནང་ཚང་མ་རུབ་སྟེ་ཡང་སྐྱར་དེ་བའི་ཁ་སྡུག་བསྔལ་ཆེན་མོ་ཞིག་བཏང་པ་སང་ད་ད་རེ་བའི་སང་ཀུ་ཅོ་ཆེ་ཡ་བིང་སེ་ད་ང་ཅག་ཚང་མ་ཡི་ཁ་ནས་ནམ་ཐར་ར་ནོག་ཧེ་ཟེར་མཁན་ནི་ཀུ་ཅོ་བིང་ཡ་ན་མཉམ་པོ་དེ་བོ་ལ་དེ་ནི་ངུ་འབོད་ཆེན་པོ་ཞུ་ཀྱག། ད་དེ་ཀ་ནས་ཚ་བ་ཞུ་མཁན་པོ་ཀ་བོ་ཤེས་ཀྱག་ཞུ་ན། ལྕགས་ཚ་ནི་དེ་ནི་ག་ང་ཏང་ས་གཞི་མེ་འབར་མཁན་ནི་སྟེང་ང་། དེ་ནི་ཚང་མ་མ་ནི་འགྱེལ་བཅུག་སྟེ་དེ་བའི་ཁ། དེ་ནི་ལྕགས་ཚན་ད་མ་ནི་མགོ་རྣོན་པོ་ཆ་ནི་ཁ་ཐོག་མེ་འབར་རིན་ཡོད་མཁན་ནི་དེ་བོ་སྲེགས་པ་སང་དེ་ནི་དེ་བོ་ལ་ཚ་བ་ཞུ་ཡོད་ཀྱག། ད་རབ་ཏུ་ཚ་བ་ཞུ་མཁན་པོ་ཅི་ཡིན་ཀྱག་ཞུ་ན། དེ་ནི་ཤིང་རྣོན་པོ་རྩེ་གསུམ་པ་ཅན་ཅིག་དེ་བའི་ཁ་ཐོག་མེ་མ་ནི་འབར་རིན་ཡོད་མཁན་ཅིག་གིས་དེ་ནི་དམྱལ་བའི་སེམས་ཅན་ཚང་མའི་རྐང་མཐིལ་ནི་བཙུགས་པ་སང་རྐང་པ་གཉིས་ཀ་ནང་དེ་ནི་གཞུང་མ་བོ་ནི་ང་ཏང་བྱང་ཕུད་དེ་འོ་ད་མགོ་ནང་དཔུང་པ་གཉིས་ཀའི་ཁ་ནས་བིང་བཅུག་པ་སང་དེ་ནི་དེ་བོ་ལ་རབ་ཏུ་ཚ་བ་ཞུ་ཀྱག་ད། ད་དེ་བའི་ནང་ན་སྡུག་བསྔལ་ཆེ་ཤོས་པོ་དམྱལ་བ་མནར་མེད་པ་ཡིན་ཟེར་ཏེ་གསུང་ང་ནོག་ལེ། ད་མནར་མེད་ཟེར་མཁན་ནི་ཅི་ནོག་ཞུ་ན་ཀ་བོ་ཞིག་ཡོད་རེད་ཟེར་ན་ལྕགས་ཀྱི་ཁང་པ་ཡང་པད་ང་ཏང་མེ་འབར་རིན་ཡོད་མཁན་ནི་ནང་ང་དེ་ནི་དམྱལ་དེ་ལས་ཅོ་མཁན་ནི་མི་གུན་ནི་དེ་ནི་ང་ཏང་ལྕགས་ཚན་མ་ནི་སྲེགས་ཏེ་ཡོད་མཁན་དེ་ནི་སྲེགས་ཏེ་ན་སོལ་བ་ན་མེ་འབར་རིན་ཡོད་མཁན། ད་དེ་བའི་དེ་ནི་མེ་འབར་ཏེ་ཡོད་མཁན་ནི་སོལ་བ་མ་མང་པོ་རི་ཙོགས་སུ་མང་པོ་སྤུངས་ཏེ། འོ་ད་དེ་ཙོགས་སུ་སྤུངས་ཏེ་ཡོད་མཁན་ནི་མེ་བོ་ཁྱེར་ཏེ་ན་དག་ས་ང་ཏང་མེ་ཡི་ཚ་བའི་སང་དེ་ནི་སྟོང་འགྱུར་ཚ་བ་ཆེན་པོ། འོ་དེ་ཙམ་མེ་དེ་ནི་ང་ཏང་ཚ་བ་ཆེན་པོས་མེ་འབར་རིན་ཡོད་མཁན་ནི་དཀྱིལ་ལ་དམྱལ་བའི་སེམས་ཅན་གྲངས་མེད་མང་པོ་ཞིག་དེ་བའི་དཀྱིལ་མ་བཅུག་སྟངས་ཀྱང་། དཔེར་ན་ང་ཏང་དག་ས་མེ་འབར་རིན་འབར་རིན་ཡོད་དེ་ན་པ་རེ་ང་ཏང་ཨ་ལུ་སྲེག་ག་མེད་དེ་མེ་ན་འོ་དེ་ཙོགས་པ་ད་ང་ཏང་སྲེག་ཀྱག་དེ་ནི་ན་གོ་དཀྱིལ་ལ་བཏང་ས་ལ་ལེ། ད་དེ་སྲེག་ས་ན་མཉམ་པོ་ཅི་ཆ་ཀྱག། མེ་དང་དེ་ནི་དག་ས་ང་ཏང་དེ་དམྱལ་བའི་སེམས་ཅན་པོ་གཉིས་ཀ་གཟུགས་པོ་གཉིས་ཀ་སོ་སོ་ནས་མ་ནི་ཕེ་མིན་ཅི་ཉིན་ཅི་ཅན། གཉིས་ཀ་ཁོ་རང་སོལ་བ་ནང་མེ་ཡ་འགྱུར་ཆ་ཀྱག་ཧ་ལ་ལེ། འོ་ད་དེ་བོ་དེ་ཟུག་གི་སྡུག་བསྔལ་ཅིག་ཡོད་ཀྱག་དེ་ནི། གཉིས་པ་ནི་ཅི་ཡོད་ཀྱག་ཞུ་ན་ད་མ་ནི་ང་ཏང་མེ་འབར་རིན་ཡོད་མཁན་ནི་དེ་ནི་ཁྲོ་ཆུ་ཁོལ་མ་ཞུས་ཏེ་ད་ང་ཏང་པ་དག་ས་བཙོག་པོ་ངན་པའི་རིགས་ཚང་མ་ཁོལ་ལིན་ཡོད་མཁན་ཙོགས་ལ་ཧ་ལ་ལེ། དེ་བའི་ནང་ཁུ་བ་དེ་ནི་ང་ཏང་སེམས་ཅན་ཚང་མ་བླུགས་ཏེ་བཙོ་བ་ཀྱག་ད། ཐུག་པ་ཁོ་ལ་བཙོ་བ། འོ་དེ་ཙོགས་སི་སྡུག་བསྔལ་མ་ནི་ཧ་ལས་སེ་སུ་ད་མ་ཆེན་མོ་ཡོད་དེ་ནོག། སྐྱོད་པ་སང་ནི་ད་དེ་བོ་དེ་ནི་ང་ཏང་དམྱལ་ཁམས་18་དེ་ནང་ནས་ཚ་དམྱལ་བརྒྱད་ཞུ་མཁན་པོ་ཞུས་ཏེ་ཡིན་ཞུ། སོང་པ་སང་ད་ང་ཏང་ཨི་བོ་དེ་ནས་ཅི་ཕི་ཡ་ཞུས་ཏེ་ནོག་ཞུ་ན་གཙོ་བོ་དེ་ནས་འཁོར་བའི་ནང་གོ་སྡུག་བསྔལ་ཡོད་ཀྱག་ཞུ་མཁན་པོ་སྡུག་བསྔལ་ག་ཟུག་བ་ཡོད་ཀྱག་ཞུ་མཁན་ནི་སྐོར་ལ་ཡིན་ནོག། དེ་ནས་དེ་ནང་ནས་ང་ཏང་འཁོར་བ་རིགས་དྲུག་པའི་ནང་ནས་དམྱལ་བའི་ནང་སྡུག་བསྔལ་ག་ཟུག་ཞིག་ཡོད། དམྱལ་བའི་ནང་ནས་ཡང་དེ་ནས་ཚ་དམྱལ་ལི་སྡུག་བསྔལ་རེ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 ་ནས་བཅོས་ཏེ་ག་ཟུག་ཞིག་ཡོད་ཟེར་མཁན་པོ་འོ་ད་དེ་ནས་མདོར་བསྡུས་སི་ཚུལ་ལ་དེ་ཙམ་ཞིག་ད་དེ་རིང་གི་ཆོས་འབྲེལ་དེ་ཙམ་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།